སྟོན་པ་ཐུབ་པའི་དབང་པོའི་དུས་ཆེན་གསུམ་འཛོམས་མི་སྐབས་འགྲོ་བ་མི་རིགས་ཚང་མའི་བསམ་དོན་དང་རང་རང་གི་ལས་སྒོ་ཆོས་བཞིན་དུ་འགྲུབ་པའི་སྨོན་ལམ་དང་མཉམ་པོ། སྟོན་པ་ཐུབ་པའི་དབང་པོའ་དེ་རིང་གི་དུས་སྐབས་པོ་དང་བསྟུན་ཏེ་ལ་དྭགས་ཤེས་རིག་ལས་སྡེ་གླེས་མི་མང་སི་ཚབ་ཞུས་ཏེ་སངས་རྒྱས་ཐུགས་རྗེ་ཅན་ལ་གླུ་དབྱངས་སི་བསྟོད་པའི་ཚུལ་ལ་དེ་རིང་བསྟོད་དབྱངས་སི་སྒྲིག་རིམ་མདོར་བསྡུས་ཤིག་གྲ་སྒྲིག་ཞུས་ཏེ་ཚང་མའི་སྤྱན་ལམ་མ་ཕུལ་ཏེ་ཡོད། དེ་ནས་དེ་རིང་སངས་རྒྱས་ཐུགས་རྗེ་ཅན་ནི་དེ་དུས་ཆེན་གསུམ་འཛོམས་ཡིན་ནོག། འཛམ་བུ་གླིང་གང་མའི་ནང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་པོ་དེ་ནས་ང་ཏང་རྩི་ཅེས་སི་སྲོལ་ཡོད་དེ་ནོག། ནང་པའི་རྒྱལ་ཁབ་ཚང་མའི་ནང་། དེ་བོ་སོང་པ་སང་དེ་ནས་ད་ལོ་ང་ཏང་ན་ནིང་ནི་ཙོགས་ལ་ང་ཏང་རྒྱས་པ་ཞིག་རྩི་ཉན་ཅེས་མེད་མཁན་ཙོགས་ཤིག་གྱུར་ཏེ་ནོག། ཅི་ཞུ་ན་ང་ཏང་མ་ནི་འཛམ་བུ་གླིང་གང་མའི་ནང་དང་དེ་རིང་ནད་ཡམས་ཤིག་རྒྱས་མཁན་པའི་བཞག་སྟེ་དེ་ནི་མི་མང་པོ་འདུ་འཛོམས་ཅོ་མི་ཆོག་ཅེས་དང་དེ་ན་ཙོགས་ལ་ག་ས་གང་རུའང་མི་མི་འཛོམས་ཅེས་སི་ཚིར་ཁ་ཞིག་ཁོང་ཁྲིམས་ཤིག་མཛད་དེ་ཡོད་པ་སང་། དེ་ནི་སངས་རྒྱས་བཅོམ་ལྡན་འདས་སི་དུས་ཆེན་ན་ནིང་ནི་ཙོགས་ལ་ང་ཏང་རྒྱས་ཤིང་རྒྱས་པ་ང་ཏང་རྩི་ཅེས་མེད་ནོག། ཡིན་ནའང་ད་གཙོ་བོ་དེ་ནི་སངས་རྒྱས་བཅོམ་ལྡན་འདས་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག། དག་ས་སང་ལོ་2600འི་སྔན་ལ་དེ་ནི་འཛམ་བུ་གླིང་ཀ་ཕེབས་ཀ། དེ་ནི་ལུམ་བི་ནི་ཡ་སྐུ་བལྟམས། དེ་ན་ཙོགས་ལ་དེ་ནི་ཝ་ར་ཎ་སི་ཡ་མངོན་པར་རྫོགས་པ་སངས་རྒྱས། དེ་ནི་རྩྭ་མཆོག་གྲོང་ང་སྐུ་དགོངས་པ་མྱ་ངན་ལས་འདས་མཁན་ནི་འོ་ད་དེ་དུས་ཆེན་གསུམ་ཀ་འཛོམས་མཁན་ནི་དེ་ནི་དུས་ཆེན་གསུམ་འཛོམས་ཟེར་ཏེ་ང་ཏང་རྩི་ཅེས་སྲོལ་ཡོད་དེ་ནོག། སངས་རྒྱས་བཅོམ་ལྡན་འདས་སི་ད་གཙོ་བོ་ཁོ་རང་ཁག་ཅན་པོ་དེ་ནི་ང་ཏང་ཅོ་ཅེས་པོ་ཅི་ནོག་ཟེར་ན་སངས་རྒྱས་བཅོམ་ལྡན་འདས་སི་གསུང་ག་ཉམས་ལེན་ཅོ་ཅེས་པོ་དེ་ནི་གཙོ་བོ་གྱུར་རེད་ཀག། གསུང་ག་ཉམས་ལེན་ཅོ་བ་ལ་ང་ཏང་གང་བོ་ཞིག་འདུག་སྟེ་ཅོ་ནའང་ཁོ་འདུག་སྟེ་ཅོ་ནའང་རང་རང་སྒེར་སོ་སོ་འདུག་སྟེ་ཅོ་ནའང་ཡ་རང་རང་ཁྱིམ་པ་འོ་ནི་ན་རང་རང་ནང་འདུག་སྟེ་ཅོ་ནའང་ཅོ་ཆོག་ག་ཀག་ཧ་ལེ། དེ་བོ་སོང་པ་སང་དེ་ད་ལན་ང་ཏང་ཡང་ན་ལུག་ཟུར་པོ་ན་མཉམ་པོ་སྐབས་ཙོགས་པོ་ཁེལ་སོང་པ་སང་དེ་ནས་དུས་ཆེན་གསུམ་འཛོམས་པོ་ང་ཏང་ཚང་མ་འཛོམས་ཏེ་འདུས་ཏེ་མི་ཅོ་ཅེས་དེ་ནི་ཐག་བཅད་དེ་ནོག། རྒྱ་གར་གང་མའི་ནང་ང་ཏང་རྩ་ཁྲིམས་ཤིག་ཅོ་མཛད་དེ་སྐབས་དེ་ཁྲིམས་ཤིག་ག་དེ་ནི་ང་ཏང་ཚང་མ་འགྲུལ་དགོས་ས་ནོག། ཆད་འི་ཙོགས་རྐྱེན་ངན་བར་ཆད་དེ་ཚང་མ་ཡོང་ཅེས་པོ་ཁོ་རང་པོ་ང་ཏང་མིས་བཅོས་ཏེ་ནོག། ང་ཏང་མི་གུན་རང་རང་སྟོན་པ་བ་ནི་གསུང་ཡི་ཀ་ང་ཏང་འགྲུལ་ལ་མེད་ནོག། གསུང་གུན་ན་ཉམས་ལེན་བཅོ་བ་མེད་ནོག། དེ་གུན་ལ་རྩི་ཡ་མེད་ནོག། དེ་ནས་འདོད་ཆགས་ཞེ་སྡང་གཏི་མུག་པད་ཉོན་མོངས་པའི་ཕྱོགས་སོང་མཁན་པའི་བཞག་སྟེ་དེ་ཙོགས་སེ་དེ་ནས་རྐྱེན་ངན་ནུན་བཀྲ་མི་ཤིས་པའི་ཚང་མ་ཡོང་ནི་ནོག། སོང་པ་སང་ད་ལན་དེ་ནས་ང་ཏང་སངས་རྒྱས་བཅོམ་ལྡན་འདས་སི་དུས་ཆེན་པོ་དེ་ནས་རང་རང་ནང་ཁང་པ་འདུག་སྟེ་རྩི་ཡ་མཛད་ཅེས་ནོག། དེ་ན་མཉམ་པོ་གཙོ་བོ་ཁོ་རང་པོ་བདེན་པ་མ་ནས་དེ་ནས་ཚང་མས་མ་ནས་སྙིང་ཐག་པ་ནས་སངས་རྒྱས་བཅོམ་ལྡན་འདས་ཕེབས་ཏེ་མཛད་པ་མ་ནས་མཐའ་ཡས་པ་ཞིག་མཛད་ཀག། མཛད་པའི་ཚང་མའི་ནང་ནས་དེ་ནས་སངས་རྒྱས་བཅོམ་ལྡན་འདས་སི་གཙོ་མཛད་པ་པོ་གསུང་གི་མཛད་པ་པོ་ནོག། དེ་ནས་གསུང་འདི་ཀ་ང་ཏང་ཉམས་ལེན་བཅོ་ཐུབ་ན་དེ་ནས་འཛམ་བུ་གླིང་ཡ་ཞི་བདེ་ཡོང་ཅེས་བྱམས་སྙིང་རྗེ་བརྩེ་བ་ཡོད་མཁན་པའི་བཞག་སྟེ་སེམས་ཅན་སུ་ཞིག་གང་དེ་ནས་གནོད་མི་སྐྱལ་ཅེས། སེམས་ཅན་ཚང་མ་དེ་ནས་ཙོགས་ཟེར་ནོག། ང་ཏང་མི་རེ་རེ་མི་མ་ནས་དབང་ཅེས་སོང་སྟེ་ནོག། མི་ཟེར་མཁན་མ་ན་གཅིག་ནི་མ་ནས་གཅིག་བཅོས་པའི་ཀ་མ་ནས་མི་རྒྱལ་ལ་བཏང་ན་མ་ནས་རྒྱལ་ལ་རྫོགས་པའི་སངས་རྒྱས་སི་གོ་འཕང་ཐོབ་རྒྱུའང་མིའི་ལུས་རྟེན་ལ་བརྟེན་ཏེ་ཡོད་མཁན་ཅིག། ཐུ་བ་ཐུ་བ་བཏང་ན་མིའི་སང་དེ་ནས་ཐུ་བ་མ་ནས་མེད་མཁན་ཅིག། མི་ནའང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འགྲན་སེམས་འཁོན་འཛིན་ཅི་ཚང་མ་དེ་ནས་མི་ནང་ཡོད་དེ་ནོག། ད་དེ་བོ་དེ་ནས་སངས་རྒྱས་བཅོམ་ལྡན་འདས་ལ་དད་པ་ཡིན་ན་སངས་རྒྱས་བཅོམ་ལྡན་འདས་ལ་བརྩི་བ་ཡོད་ན་གུས་པ་ཡིན་ན་དེ་ནས་གཙོ་བོ་སངས་རྒྱས་བཅོམ་ལྡན་འདས་སི་གསུང་ཡི་ཀ་ང་ཏང་ཉམས་ལེན་བཅོ་དགོས་ཤེས་ཡོད་ཀ། སངས་རྒྱས་བཅོམ་ལྡན་འདས་སི་གསུང་ང་ཉམས་ལེན་བཅོས་ན། གསུངས་པའི་ནང་ཁྱད་ཆོས་པོ་དེ་བོ་ནོག་ལེ། སེམས་ཅན་སུ་ཞིག་གང་དེ་ནས་འཚེ་བ་མ་བཅོ་མོལ་པ་ནས་འོང་བ། དེ་ནས་སེམས་ཅན་ལ་གནོད་སེམས་སྤངས་ཏེ། ཡ་སེམས་ཅན་ལ་གནོད་པ་སྐྱལ་ཅེས་ཀུན་སྤངས་ཏེ་སེམས་ཅན་ལ་ཕན་པ་སྒྲུབ་དགོས་ཤེས་ཡོད་ཀག། ད་དེ་ཟུག་ཞིག་དེ་ནས་སངས་རྒྱས་སི་གསུངས་ཏེ་ཡོད་ན་དེ་སེམས་ཅན་སུ་ཞིག་སུ་ཡིན་ན་ཡང་མི་རིགས་ཆོས་རིགས་ག་ཟུག་ཞིག་ཡིན་ནའང་ཁོང་ང་ཕན་པ་མེད་ནས་དེ་ཀ་ནས་གནོད་སྐྱལ་མ་ནས་མེད་ཀག། དེ་ཙོགས་སོང་པ་སང་དེ་ནས་སངས་རྒྱས་བཅོམ་ལྡན་འདས་སི་གཙོ་བོ་གསུང་ངི་ཀ་ང་ཏང་ཉམས་ལེན་བཅོ་ཅེས་པོ་ཁག་ཅན་གྱུར་ཏེ་ནོག། ཐུགས་རྗེ་རྙེད་བཟུང་ན། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། ཚང་མ་བཀྲ་ཤིས་བདེ་ལེགས།